ພິລັດ ນາມເທພາ ຢູ່ຊັ້ນມັດທະຍົມສຶກສາປີທີ 5/4 ຈະມາທຳໂຈດຂໍ້ 159 นะคะ ຕາມໂຈດ ສານລະລາຍບັບເຟີທີ່ປະກອບດ້ວຍກົດຄອມໂພນິກ ແລະ ໂພແທສຊຽມຄອມໂພນິກ ມີ pH ທີ່ອັດຕາສ່ວນລະຫວ່າງຄວາມເຂັ້ມຂຸ້ນຂອງເກືອກົດຄວນມີຄ່າປະມານເທົ່າໃດ? ວິທີຄິດนะคะ H3O ບວກ ກົດສ່ວນດ້ວຍເກືອຄູນ Ka ເກືອສ່ວນດ້ວຍກົດຄູນ K ເທົ່າກັບ Ka ສ່ວນດ້ວຍ H3O ບວກ pH ເທົ່າກັບ 4 H3O ບວກ ເທົ່າກັບ 10 ຍົກກຳລັງລົບ 4 ໂມນຕໍ່ dm ກຳລັງ 3 ເກືອສ່ວນດ້ວຍກົດເທົ່າກັບ Ka ຄູນ Ka ສ່ວນດ້ວຍ H3O ບວກ ເທົ່າກັບ 1.7 ຄູນ 10 ຍົກກຳລັງລົບ 4 ສ່ວນດ້ວຍ 1.1 ຄູນ 10